ܐܘܢܓܠܝܘܢ ܕܐܕܝܘܡ ܝܗܘܐ ܗܘ ܡܬܠܐ ܕܗܘ ܥܬܝܪܐ، ܕܗܘ ܙܢܓܝܢܐ، ܘܠܥܙܪ ܗܘ ܦܩܝܪܐ، ܗܘ ܡܣܟܢܐ، ܗܘ ܦܫܝܛܐ. ܡܬܠܐ ܒܐܡܪܐ ܝܠܗ ܒܘܬ ܕܐܗܐ ܩܨܬ، ܒܐܡܪܐ ܝܠܗ ܐܝܬ ܗܘܐ ܚܕ ܓܒܪܐ ܥܬܝܪܐ ܓܘ ܚܕܐ ܡܕܝܢܬܐ، ܗܪ ܒܕܗܝ ܥܕܢܐ ܐܝܬܢ ܗܘܐ ܚܕ ܦܩܝܪܐ ܡܣܟܢܐ ܫܡܗ ܠܥܙܪ، ܓܘܐ ܗܘܐ ܘܝܬܒ ܗܘܐ ܩܡ ܬܪܥܐ ܕܗܘ ܙܢܓܝܢܐ، ܘܟܐ ܣܦܪ ܗܘܐ ܩܕ ܚܕ ܐܬܐ ܗܘܐ ܝܗܒܠ ܗܘܐ ܠܗ ܚܕܟܡܐ ܦܪܬܘܚܢ̈ܐ، ܝܢ ܚܕܟܡܐ ܩܛܥ̈ܐ، ܝܢ ܚܕܟܡܐ ܙܝܘܕ̈ܐ، ܙܝܕܝ ܗܘܘ ܡܢ ܡܐܟܘܠܬܐ ܕܗܘ ܥܬܝܪܐ ܩܕ ܝܗܒܝ ܗܘܘ ܠܗ ܩܐ ܕܝܗ ܕܐܟܠ ܗܘܐ ܘܫܬܐ ܗܘܐ. ܘܒܪܫ ܕܐܝܐ ܟܠܗ ܒܐܡܪܐ ܐܗܐ ܡܣܟܢܐ ܦܩܝܪܐ ܝܗܘܐ ܛܦܝܐ ܒܫܚܢ̈ܐ. ܫܚܢ̈ܐ ܟܠܗ ܦܓܪܐ ܕܝܗ ܡܢ ܫܚܬܐ ܘܠܐ ܬܡܝܙܘܬܐ ܘܡܢ ܕܡܟܬܐ ܠܒܪܝܐ ܘܠܐܪܥܐ ܘܕܘܟܢ̈ܐ ܘܕܠܝܬ ܠܗ ܚܕ ܩܕ ܡܣܡ ܒܠܐ ܐܠܗ. ܝܗܘܐ ܛܦܝܐ ܫܚܢ̈ܐ، ܟܐ ܐܬܝ ܗܘܘ ܒܐܡܪܐ ܐܘܦ ܟܠܒ̈ܐ ܟܐ ܐܬܝ ܗܘܘ ܠܟܚܝ ܗܘܘ، ܝܢ ܟܐ ܐܬܝ ܗܘܘ ܡܠܛܝ ܗܘܘ ܡܢ ܕܐܢܝ ܫܚܢ̈ܐ ܕܗܘ ܦܩܝܪܐ ܡܣܟܢܐ ܕܝܗܘܐ ܩܡ ܬܪܥܐ ܕܗܘ ܙܢܓܝܢܐ ܢܦܝܠܐ. ܡܪܢ ܒܐܡܪܐ ܗܘ ܦܩܝܪܐ، ܒܐܡܪܐ ܡܝܬ ܠܗ، ܘܐܬܐ ܠܗܘܢ ܡܠܐܟ̈ܐ ܩܡ ܫܩܠܝ ܠܗ، ܩܡ ܡܣܩܝ ܠܗ، ܩܡ ܡܬܒܝ ܠܗ ܓܘ ܥܘܒܐ، ܓܘ ܚܦܩܐ، ܝܢ ܓܘ ܕܗܝ ܕܘܟܬܐ ܕܝܠܗ ܒܒܢ ܐܒܪܗܡ. ܒܐܡܪܐ ܩܡ ܡܣܩܝ ܠܗ ܡܠܐܟ̈ܐ، ܩܡ ܡܬܒܝ ܠܗ ܡܢ ܕܒܒܢ ܐܒܪܗܡ. ܒܐܡܪܐ ܐܘܦ ܗܘ ܙܢܓܝܢܐ ܦܝܫ ܠܗ ܩܒܝܪܐ، ܦܝܫ ܠܗ ܩܒܝܪܐ، ܡܫܘܪܐ ܠܗ ܡܓܢܓܘܪܐ ܓܘ ܫܝܘܠ. ܫܝܘܠ ܟܐ ܐܡܪܝ ܝܠܗ ܗܝ ܕܘܟܬܐ، ܦܪܕܝܣܐ ܘܫܝܘܠ، ܐܢܝ ܬܪܝ ܐܚܢܢ ܓܘ ܕܐܗܐ ܐܘܢܓܠܝܘܢ ܡܨܚ ܡܨܘܬܚ ܒܕܝ ܦܪܕܝܣܐ ܝܠܗ ܐܢ ܕܘܟܢ̈ܐ ܕܝܢܐ ܣܦܪܐ ܟܠܗ ܡܗܘܡܢ̈ܐ، ܕܐܢܝ ܕܝܢܐ ܡܗܘܡܢ̈ܐ ܘܦܠܝܚ̈ܐ ܐܚܪ ܚܙܝܐ ܕܡܪܢ ܡܢ ܐܒܪܗܡ ܘܐܝܣܚܩ ܘܝܥܩܘܒ ܘܐܘܐ ܠܥܙܪ ܕܡܪܢ ܬܢܘܝܐ ܝܠܗ ܒܕܝܗ، ܝܢܐ ܟܠܗ ܓܘ ܕܗܝ ܦܪܕܝܣܐ ܒܣܦܪܐ، ܗܠ ܕܗܘ ܝܘܡܐ ܕܐܬܐ ܡܪܢ، ܓܗܐ ܕܬܪܝ ܕܡܣܩ ܠܗܘܢ ܠܡܠܟܘܬܐ ܕܫܡܝܐ. ܘܫܝܘܠ ܓܘ ܥܕܬܐ ܕܝܢ ܘܓܘ ܗܝܡܢܘܬܐ ܕܥܕܬܐ ܝܠܗ ܗܝ ܕܘܟܬܐ ܕܒܣܦܪܐ ܝܢܐ ܐܢܝ ܪ̈ܘܚܬܐ ܕܠܐ ܝܢܐ ܦܠܝܚ̈ܐ ܐܝܟ ܨܒܝܢܐ ܘܪܙܝܐ ܕܡܪܝܐ ܐܠܗܐ، ܐܢܝ ܕܝܢܐ ܣܦܪܐ ܠܕܝܢܘܢܐ. ܐܝܟ ܕܐܗܐ ܙܢܓܝܢܐ ܕܝܗܘܐ ܓܘ ܬܫܢܝܩܐ ܝܢ ܓܘ ܓܘܢܓܪܐ، ܬܡܐ ܡܩܘܚܐ ܒܐܡܪܐ ܩܐ ܒܒܢ ܐܒܪܗܡ: ܝܐ ܒܒܢ ܐܒܪܗܡ، ܡܪ ܩܐ ܠܥܙܪ ܩܕ ܗܝ ܨܒܘܬܐ ܙܥܘܪܬܐ، ܗܝ ܨܒܘܬܐ ܙܥܘܪܬܐ ܛܡܫ ܠܗ ܓܘ ܡܝܐ، ܐܟܐ ܝܘܢ ܒܩܝܕܐ ܡܢ ܓܘܢܓܪܐ، ܒܣ ܕܡܬܪܐ ܠܗ ܦܘܡܝ ܘܣܦܘ̈ܬܝ، ܠܐܟܐ ܝܘܢ ܓܢܓܘܪܐ. ܒܒܢ ܐܒܪܗܡ ܓܘܘܒܐ ܝܠܗ ܩܐ ܕܝܗ ܒܐܡܪܐ: ܒܪܘܢܝ، ܕܟܘܪ، ܕܟܘܪ ܕܐܢܬ ܩܘܒܠ ܠܘܟ ܛܒ̈ܬܘܟ، ܩܘܒܠ ܠܘܟ ܒܣܝܡܘܬܐ ܓܘ ܚܝܘܬܘܟ، ܘܐܕܝܘܡ ܫܩܠܐ ܝܘܬ ܚܩܘܬܐ، ܘܠܥܙܪ ܩܒܝܠܐ ܝܠܗ ܓܘ ܚܝܘܬܐ ܕܝܗ ܓܘܢܓܪܐ ܘܟܦܢܐ ܘܣܢܝܬܐ، ܐܕܝܘܡ ܠܐܟܐ ܡܢܝܘܚܐ ܝܠܗ. ܘܒܪܫ ܕܐܝܐ ܟܠܗ ܒܐܡܪܐ ܝܠܗ ܒܒܢ ܐܒܪܗܡ: ܫܒܘܩ ܡܢ ܕܐܗܐ، ܠܐ ܡܨܝ ܐܢܝ ܕܝܢܐ ܡܢ ܕܐܟܐ ܓܘ ܦܪܕܝܣܐ ܕܐܬܝ ܠܫܝܘܠ، ܠܐ ܡܨܚ. ܘܠܐ ܡܢ ܬܡܐ ܐܬܝ ܠܟܣܠܢ ܠܐܟܐ، ܣܒܒ ܐܝܬܢ ܚܕܐ ܗܘܬܐ ܓܘܪܬܐ، ܐܝܬܢ ܚܕܐ ܗܘܝܐ ܓܘܪܬܐ ܒܝܠܢ ܒܝܠܘܟܘܢ ܡܘܬܒܬܐ ܝܠܗ، ܚܕܐ ܟܠܐ ܓܘܪܬܐ، ܚܕ ܥܘܡܩܐ ܓܘܪܐ ܪܒܐ ܒܝܠܢ ܒܝܠܘܟܘܢ، ܠܐ ܬܡܐ ܡܨܝ ܐܬܝ ܠܟܣܠܢ، ܘܠܐ ܟܣܠܢ ܡܨܝ ܐܙܠܝ ܠܟܣܠܘܟܘܢ. ܡܢܕܪܫ ܒܐܡܪܐ ܝܠܗ ܐܗܐ ܙܢܓܝܢܐ، ܒܐܡܪܐ ܝܠܗ: ܒܒܝ، ܡܫܕܪ ܠܥܙܪ ܠܐܚܘܢܘ̈ܬܝ، ܣܒܒ ܚܡܫܐ ܐܚܘܢܘ̈ܬܐ ܐܝܬܠܝ، ܡܫܕܪ ܩܕ ܡܕܥ ܠܗܘܢ ܠܐ ܥܒܕܝ ܕܐܟܝ ܕܐܢܐ ܕܝܘܢ ܥܒܝܕܐ ܓܘ ܚܝܘܬܝ، ܐܠܐ ܦܬܚ ܠܗܘܢ ܥܝܢܝܗܝ ܩܕ ܠܐ ܐܬܝ ܠܕܐܗܐ ܕܘܟܬܐ ܕܓܘܢܓܪܐ ܕܝܘܢ ܐܢܐ ܒܚܝܐ ܓܘܗ ܐܕܝܘܡ ܝܘܡܐ. ܡܫܕܪ. ܒܒܢ ܐܒܪܗܡ ܒܐܡܪܐ ܝܠܗ ܩܐ ܕܝܗ: ܐܝܬܠܗܘܢ ܡܘܫܐ، ܐܝܬܠܗܘܢ ܢܒܝ̈ܐ، ܐܝܬܠܗܘܢ، ܐܠܝܗܝ ܫܡܥܝ. ܒܐܡܪܐ ܝܠܗ: ܠܐ ܒܒܝ، ܐܢ ܚܕ ܡܢ ܡܝ̈ܬܐ ܩܐܡ، ܚܕ ܡܢ ܡܝ̈ܬܐ ܩܐܡ ܐܙܠ ܟܣܠܝܗܝ ܐܡܪ ܠܗܘܢ، ܒܬ ܬܘܒܝ ܘܒܬ ܕܥܪܝ. ܒܒܢ ܐܒܪܗܡ ܒܐܡܪܐ ܝܠܗ ܩܐ ܕܝܗ: ܠܐ ܒܪܘܢܝ، ܐܢ ܐܘܦܢ ܡܢ ܡܝ̈ܬܐ ܐܢܫܐ ܩܐܡ ܘܐܙܠ، ܐܘ ܕܠܐ ܗܡܢ ܒܡܘܫܐ ܘܒܢܒܝ̈ܐ، ܐܘܦ ܠܕܐܗܐ ܠܐ ܗܡܢ. ܠܐܟܐ ܦܪܩܐ ܝܠܗ ܡܬܠܐ ܕܡܪܢ. ܐܗܐ ܡܬܠܐ ܡܘܚܒ̈ܝ، ܪܒܐ ܡܢܢ ܫܡܝܥܐ ܝܠܗ، ܪܒܐ ܡܢܢ ܡܨܝܬܚ ܠܗ، ܒܠܟܐ ܠܐ ܟܠܗ ܐܬܐ ܠܒܠܢ. ܐܝܢܐ ܐܗܐ ܡܬܠܐ ܒܝܠ ܐܒܪܗܡ ܘܗܘ ܙܢܓܝܢܐ ܘܠܥܙܪ ܗܘ ܡܣܟܢܐ ܦܩܝܪܐ، ܐܗܐ ܐܝܬܠܗ ܓܘܗ ܪܒܐ ܝܘܠܦܢܐ ܩܕ ܐܕܝܘܡ ܝܘܡܐ ܬܚܡܢܝ̈ܬܐ ܕܟܠܢ ܦܝܫܝ ܦܬܝܚ̈ܐ، ܦܝܫܝ ܝܕܝܥ̈ܐ. ܗܘ ܡܢܕܝ ܪܒܐ ܢܘܩܙ̈ܐ ܐܝܬ ܓܘܗ، ܪܒܐ ܢܘܩܙ̈ܐ ܐܝܬ ܓܘܗ. ܚܕ ܡܢܗ ܕܐܡܝܪܢ ܝܠܗ ܕܫܝܘܠ ܘܦܪܕܝܣܐ. ܗܘ ܕܬܪܝ ܝܠܗ ܩܬ ܡܕܘܥܐ ܝܠܗ ܩܐ ܕܝܢ، ܩܬ ܝܐ ܒܪܢܫܐ، ܐܕܝܘܡ ܒܚܝܐ ܝܘܬ، ܐܕܝܘܡ ܐܝܬ نفس ܓܘ ܨܕܪܘܟ، ܒܚܝܐ ܝܘܬ ܐܕܝܘܡ ܦܠܘܚ ܘܕܘܪ ܠܟܣ ܐܠܗܐ. ܣܒܒ ܒܣ ܩܘܕܡܐ ܘܡܐ ܐܚܪܢܐ ܥܝܢܘܟ ܕܥܒܝܪܘܢ، ܝܢ ܥܝܢܝ ܕܥܒܝܪܘܢ، ܐܚܪܢܐ ܬܡܐ ܠܝܬܢ، ܐܝܬ ܚܕܐ ܗܘܬܐ ܓܘܪܬܐ، ܐܝܬ ܚܕܐ ܗܘܝܐ ܓܘܪܬܐ، ܒܝܠ ܓܘܒܝ̈ܐ ܘܒܝܠ ܕܐܢܝ ܕܦܝܫܝ ܕܝܢ̈ܐ. ܗܕܟ ܡܕܘܥܐ ܝܠܗ ܩܐ ܕܝܢ، ܟܡܐ ܕܒܚܝܐ ܝܘܚ، ܗܘܚ ܗܙܪ، ܗܘܝܬ ܠܢ ܐܘܪܚܐ ܕܕܥܪܬܐ. ܘܐܗܐ ܥܠܡܐ ܝܠܗ ܚܕ ܥܠܡܐ ܕܓܘܗ ܟܠ ܚܕ ܒܪܢܫܐ ܕܥܒܕ proof، ܥܒܕ test، ܥܒܕ ܨܚܨܝܬܐ ܓܘ ܚܝܘܬܗ، ܟܡܐ ܢܛܝܪܐ ܝܠܗ ܦܘܩܕܢܐ ܕܐܠܗܐ، ܟܡܐ ܒܓܓܐ ܝܠܗ، ܟܡܐ ܗܡܘܢܐ ܝܠܗ، ܟܡܐ ܚܠܘܢܐ ܝܠܗ ܩܐ ܗܝܡܢܘܬܐ ܕܝܗ، ܘܟܡܐ ܦܠܚܐ ܝܠܗ ܩܐ ܡܟܡܠ ܨܒܝܢܐ ܕܒܒܗ ܕܫܡܝܐ. ܐܗܐ ܥܠܡܐ ܝܠܗ ܥܕܢܐ ܘܐܘܪܚܐ ܕܐܢܫܐ ܕܕܥܪ ܠܟܣ ܐܠܗܐ. ܡܢܕܝ ܐܚܪܢܐ ܡܚܙܘܝܐ ܝܠܗ ܩܐ ܕܝܢ ܩܬ ܡܘܬܐ ܥܕܢܐ ܕܐܬܐ، ܠܐ ܝܠܗ ܐܚܟܝ ܩܐ ܦܩܝܪܐ ܘܙܢܓܝܢܐ، ܩܐ ܬܪܘܝܗܝ، ܩܐ ܟܠܝܗܝ ܝܠܗ. ܒܚܙܝܐ ܝܘܚ ܙܢܓܝܢܐ ܡܝܬܐ ܝܠܗ، ܐܘܦ ܙܐ ܒܚܙܝܐ ܝܘܚ ܦܩܝܪܐ ܡܣܟܢܐ، ܬܪܘܝܗܝ ܡܝܬܐ ܝܢܐ ܘܐܙܠܐ ܝܢܐ ܠܥܠܡܐ ܐܚܪܢܐ. ܘܚܕ ܐܚܪܢܐ ܡܚܙܘܝܐ ܝܠܗ ܩܐ ܕܝܢ ܩܬ ܐܗܐ ܡܬܠܐ ܩܬ ܗܘܚ ܟܠܢ ܚܛܪܓܡ، ܗܘܚ أكيدين ܩܬ ܐܝܬܢ ܪܗܬܘܬܐ ܒܣܝܡܬܐ ܓܘ ܦܪܕܝܣܐ ܥܡ ܐܒܪܗܡ، ܓܘ ܡܠܟܘܬܐ ܕܡܪܢ ܒܦܪܩܬܐ ܕܥܠܡܐ، ܘܐܝܬܢ ܡܢܕܪܫ ܓܘܢܓܪܐ، ܐܝܬܢ ܬܫܢܝܩܐ، ܐܝܬܢ ܙܠܙܬܐ، ܐܝܬܢ ܦܪܥܬܐ ܩܐ ܟܠ ܚܕ ܚܛܝܬܐ ܘܩܐ ܟܠ ܚܕ ܙܠܘܡܝܐ ܕܝܠܗ ܒܪܢܫܐ ܦܠܝܚܐ ܓܘ ܕܐܗܐ ܥܠܡܐ. ܐܝܟ ܕܐܗܐ ܙܢܓܝܢܐ ܐܚܟܝ ܒܓܢܗ ܬܘܚܡܢܗ ܘܠܐ ܬܘܚܡܢܗ ܒܚܕ ܐܚܪܢܐ ܘܪܚܩܐ ܝܗܘܐ ܡܢ ܐܠܗܐ. ܐܕܝܘܡ ܫܡܥ ܠܢ ܩܬ ܝܠܗ ܓܢܓܘܪܐ ܓܘ ܩܒܪܐ. ܩܬ ܝܕܥܚ ܝܠܗ حقيقة ܐܝܬܢ ܦܪܥܬܐ ܕܗܩܘܬܐ، ܐܝܬܢ ܪܗܬܘܬܐ، ܘܐܝܬܢ ܐܘܦ ܙܐ ܫܩܠܬܐ ܕܕܝܘܢ، ܝܢ ܝܘܡܐ ܕܕܝܘܢ. ܘܡܢܕܪܫ، ܓܪܓ ܡܬܚ ܩܡ ܒܠܢ، ܚܙܝܡܘܢ ܬܪܘܝܗܝ ܐܢܝ ܬܪܝ، ܗܘ ܦܩܝܪܐ ܘܙܢܓܝܢܐ ܬܪܘܝܗܝ ܝܗܘܘ ܒܢܘܢ̈ܐ ܩܐ ܐܒܪܗܡ. ܐܡܪܐ ܝܠܗ ܗܘ ܡܣܟܢܐ، ܐܡܪܐ ܦܝܫܠܗ ܫܩܝܠܐ ܡܘܬܒܐ ܓܘ ܚܦܩܐ ܕܒܒܗ ܐܒܪܗܡ. ܝܗܘܐ ܝܗܘܕܝܐ. ܘܗܘ ܙܢܓܝܢܐ ܐܘܦ ܙܐ، ܐܒܪܗܡ ܥܒܕܐ ܝܠܗ مخاطبة ܡܢܗ، ܐܡܪܐ ܝܠܗ ܒܪܘܢܝ، ܐܘܢ ܐܡܪܐ ܝܠܗ ܝܐ ܒܒܝ ܐܒܪܗܡ. ܐܘܦ ܐܗܐ ܝܗܘܐ ܒܪܘܢܗ. ܝܠܗ ܒܝܗܒܐ ܩܐ ܕܝܢ ܚܕ ܫܟܠܐ ܩܬ ܠܐ ܚܫܒܝ ܝܗܘܕܝ̈ܐ ܓܘ ܓܢܝܗܝ ܩܬ ܐܢܝ ܝܢܐ ܟܠܗ ܒܢܘܢ̈ܐ ܕܐܒܪܗܡ، ܟܠܗ ܒܢܘܢ̈ܐ ܕܐܒܪܗܡ ܒܬ ܦܪܩܝ. ܣܒܒ ܐܠܗܐ ܝܠܗ ܒܘܪܟܐ ܩܐ ܐܒܪܗܡ ܘܟܠܗ ܒܬ ܦܪܩܝ. ܠܐ، ܐܝܬ ܡܢܝܗܝ ܒܬ ܦܝܫܝ ܕܝܢ̈ܐ، ܡܢܗ ܐܗܐ ܙܢܓܝܢܐ، ܕܠܐ ܝܗܘܐ ܒܚܕܪܐ ܐܝܟ ܕܐܒܪܗܡ ܡܘܠܦܐ ܝܠܗ. ܘܐܒܪܗܡ ܝܠܗ ܓܘ ܚܝܘܬܢ، ܓܘ ܗܝܡܢܘܬܐ ܕܝܢ ܝܠܗ ܒܒܐ ܕܗܝܡܢܘܬܐ ܕܟܠܗ ܡܫܝܚܝ̈ܐ. ܟܠܗ ܝܠܗ ܒܒܢ، ܐܘܦ ܐܕܝܐ ܝܠܗ ܐܓܪܬܐ ܩܐ ܟܠܢ. ܠܐ ܚܫܒܚ ܠܗ ܓܢܢ ܩܬ ܐܚܢܢ ܐܝܬܠܢ ܒܒܐ ܕܫܡܝܐ، ܐܝܬܠܢ ܒܒܐ ܓܘ ܫܡܝܐ، ܒܐܡܪܚ ܩܐ ܓܢܢ ܩܬ ܐܝܬܠܢ ܒܒܐ ܡܪܚܡܢܐ ܒܬ ܡܗܝܪ. ܐܝܢܐ ܒܒܐ ܡܪܚܡܢܐ ܝܠܗ ܪܚܡܢܐ ܗܐ، ܐܝܢܐ ܩܐ ܕܗܘ ܕܬܐܒ ܘܕܥܪ ܠܟܣܠܗ ܘܦܠܚ ܐܝܟ ܨܒܝܢܗ، ܩܐ ܕܗܘ ܝܠܗ ܒܒܐ ܡܪܚܡܢܐ. ܐܝܢܐ ܩܐ ܕܗܘ ܐܝܟ ܕܐܗܐ ܥܬܝܪܐ ܘܙܢܓܝܢܐ ܕܝܠܗ ܪܚܩܐ ܡܢܗ ܘܠܐ ܝܠܗ ܓܫܘܩܐ ܠܐܚܘܢܗ ܡܣܟܢܐ ܕܝܠܗ ܢܦܝܠܐ ܩܡ ܬܪܥܗ، ܠܐ، ܩܐ ܕܐܗܐ ܠܐ ܝܠܗ، ܠܝܬ ܠܗ ܗܘܝ ܪ̈ܚܡܐ. ܣܒܒ ܬܐ ܩܐ ܕܐܗܐ ܒܬ ܗܘܝ ܓܘܢܓܪܐ. ܘܡܢܕܪܫ، ܐܝܟ ܕܐܡܝܪܝ ܓܘ ܗܡܙܡܢ ܕܝܝ ܒܫܘܪܝܐ، ܝܠܗ ܝܠܦܚ ܡܢܗ ܩܬ ܐܚܪܢܐ ܠܝܬ ܬܡܐ، ܥܕܢܐ ܕܥܝܢܢ ܟܝܡܝ، ܥܕܢܐ ܕܥܝܢܢ ܟܝܡܝ ܘܡܝܬܚ ܘܐܙܠܚ ܠܕܘܢܝܐ ܐܚܪܢܐ، ܬܡܐ ܬܪܝ ܚܒܪ̈ܢܐ ܡܦܠܘܚܐ ܝܠܗ ܐܗܐ ܙܢܓܝܢܐ، ܐܡܪܐ ܝܠܗ ܒܒܝ ܡܪܚܡ ܥܠܝ. ܛܠܒܐ ܝܠܗ ܪ̈ܚܡܐ ܘܡܢܕܪܫ ܗܝܪܬܐ، ܐܡܪܐ ܝܠܗ ܫܒܘܩ ܛܡܫ ܠܗ ܐܝܕܐ ܕܝܗ ܓܘ ܡܝܐ ܘܡܬܪܐ ܠܗ ܣܦܘ̈ܬܝ ܝܢ ܡܫܕܪ ܠܗ ܩܐ ܐܚܘܢܘ̈ܬܝ. ܐܚܪܢܐ ܬܡܐ ܠܝܬ ܦܝܫܐ ܪ̈ܚܡܐ ܩܬ ܦܝܫܝ ܦܠܝܚ̈ܐ، ܣܒܒ ܦܪܩ ܠܗ. ܚܝܘܬܘܟ ܠܐܟܐ، ܚܝܘܬܐ ܕܝܝ ܠܐܟܐ، ܠܐܟܐ ܒܬ ܗܘܝܬ ܠܢ ܪ̈ܚܡܐ. ܩܘܕܡܐ ܟܡܐ ܠܢ، ܐܚܪܢܐ ܬܡܐ ܕܦܬܪ ܕܚܝܘܬܢ ܟܡܐ ܠܗ، ܐܚܪܢܐ ܠܝܬ ܬܡܐ ܠܐ ܪ̈ܚܡܐ ܘܠܝܬ ܬܡܐ ܠܐ ܗܝܪܬܐ ܩܬ ܡܢܕܪܫ ܐܢܫܐ ܕܥܪ. ܗܕܟܐ ܡܠܘܦܐ ܝܠܗ، ܐܡܪܐ ܝܠܗ ܝܐ ܒܒܝ ܐܒܪܗܡ ܪܚܡ ܥܠܝ، ܐܝܢܐ ܐܒܪܗܡ ܐܡܪܐ ܝܠܗ ܚܕܐ حقيقة ܓܠܝܐ ܝܠܗ ܐܒܪܗܡ، ܒܥܐ ܕܝܗܒܠ ܪ̈ܚܡܐ ܩܐ ܕܝܗ ܐܝܟ ܒܒܐ، ܐܝܢܐ ܐܡܪܐ ܝܠܗ ܒܪܘܢܝ ܠܐ ܡܨܚ. ܐܚܪܢܐ ܐܢܬ ܝܘܬ ܬܡܐ، ܐܚܢܢ ܝܘܚ ܠܐܟܐ، ܐܝܬ ܚܕܐ ܗܘܬܐ، ܚܕܐ ܟܠܐ ܓܘܪܬܐ ܒܝܠܝ ܘܒܝܠܘܟܘܢ، ܠܐ ܡܨܢ، ܠܐ ܐܚܢܢ ܡܨܚ ܐܬܚ ܗܝܪܚ ܠܘܟ، ܘܠܐ ܐܢܬ ܡܨܬ ܐܬܝܬ ܠܟܣܠܢ. ܐܚܟܝ ܒܪܘܢܝ ܕܟܘܪ ܡܘܕܝ ܕܥܒܝܕܐ ܓܘ ܚܝܘܬܘܟ. ܡܬܚ ܠܗ ܓܢܢ ܒܫܘܦܐ ܕܗܘ ܙܢܓܝܢܐ، بالرغم ܡܢ ܓܘܢܓܪ̈ܐ ܕܝܗ، ܒܪܫ ܟܠ ܡܢܕܝ ܕܝܗܘܐ ܓܢܓܘܪܐ ܬܡܐ، ܪܥܫ ܠܗ ܗܘ ܒܪܢܫܐ، استيقاظ ܗܘܐ ܓܘ ܚܝܘܬܐ ܕܐܢܫܐ. ܐܗܐ ܙܢܓܝܢܐ ܐܡܪܐ ܝܠܗ، ܠܐ ܝܠܗ ܐܚܟܝ ܩܐ ܓܢܗ، ܠܐ ܝܠܗ ܗܘܝܐ أناني، ܐܚܟܝ ܩܐ ܓܢܗ ܕܟ ܐܕܝܘܡ ܝܘܡܐ ܓܘ ܥܠܡܐ ܕܝܘܚ ܠܐܟܐ، ܒܐܡܪܢ ܐܢܐ ܚܣܪ ܠܝ ܚܘܫ ܐܦ ܚܒܪܝ ܚܣܪ. ܐܢ ܐܢܐ ܚܫܢܢ ܚܘܫ ܐܦ ܐܚܘܢܝ ܗܘܐ ܚܬܝ ܗܘܝܐ ܚܫܢܬܐ. ܐܢ ܐܢܐ ܟܦܝܢܢ ܚܘܫ ܐܘܦ ܦܠܢ ܗܘܐ ܟܦܝܢܐ. ܐܟܐ ܓܘ ܕܐܗܐ ܥܠܡܐ ܐܝܬܠܢ. ܐܝܢܐ ܣܒܒ ܡܢܝ ܝܠܗ ܩܪܝܐ ܓܘ ܪܫܢ ܓܘ ܕܐܗܐ ܥܠܡܐ؟ ܝܠܗ ܚܛܝܬܐ ܘܣܛܢܐ ܕܐܡܪܐ ܝܠܗ ܚܘܫ ܐܢܬ ܢܦܝܠܬ ܚܘܫ ܟܠܢ ܢܦܠܝ. ܐܝܢܐ ܓܘ ܕܗܘ ܥܠܡܐ ܐܚܪܢܐ ܠܝܬܢ ܣܛܢܐ ܕܩܪܐ. ܝܠܗ ܐܢܫܐ ܪܓܫ ܓܘ ܗܘܐ ܒܡܓܕ، ܓܘ الحقيقة ܕܝܗ ܒܝܕܥܐ ܗܝ ܥܕܢܐ ܠܐ ܒܣ ܬܚܡܢ ܓܢܗ. ܕܐܟܝ ܕܝܠܗ ܛܠܒܐ ܡܢ ܒܒܢ ܐܒܪܗܡ ܐܡܪܐ ܝܐ ܒܒܝ ܡܫܕܪ ܠܗ ܣܒܒ ܚܡܫܐ ܐܚܘܢܘ̈ܬܐ ܐܝܬܠܝ ܕܠܐ ܐܬܝ ܠܐܟܐ. ܚܙܝܡܘܢ استيقاظ ܗܘܐ ܓܘ ܥܕܢܐ ܕܐܢܫܐ ضمير ܕܝܗ ܐܢܒ ܠܗ، ܗܝ ܥܕܢܐ ܕܡܛܐ ܒܕܘܢܝܐ ܐܚܪܬܐ ܐܝܟ ܠܥܙܪ ܐܘ ܙܢܓܝܢܐ ܕܐܕܝܘܡ ܒܬܟܪܐ ܝܠܗ، ܒܥܐ ܐܘܢ ܝܗܒܠ ܪ̈ܚܡܐ ܩܐ ܐܚܪ̈ܢܐ ܣܒܒ ܐܘܐ ܩܡ ܐܟܠ ܠܗ ܠܐ ܒܥܐ ܐܚܪ̈ܢܐ ܐܟܠ. ܐܝܢܐ ܓܘ ܕܐܗܐ ܥܠܡܐ ܠܝܬܠܢ ܗܕܟܐ ܡܢܕܝ. ܡܢܕܪܫ ܡܘܚܒ̈ܝ ܐܝܬܠܢ ܒܒܢ ܐܒܪܗܡ ܐܡܪܐ ܝܠܗ ܩܐ ܕܝܗ ܒܪܘܢܝ ܠܐ ܗܘܐ، ܠܐ ܡܨܚ ܐܚܢܢ ܐܙܠ ܚܕ ܠܐ ܗܡܢ. ܡܠܘܦܢ ܝܠܗ ܩܕ ܐܝܬ ܡܘܫܐ ܘܐܠܝܐ ܘܐܝܬ ܢܒܝ̈ܐ ܘܟܠܝܗܝ. ܐܕܝܘܡ ܝܘܡܐ ܡܢܝ ܝܢܐ ܡܘܫܐ ܘܐܠܝܐ ܘܢܒܝ̈ܐ ܘܟܠܗ ܩܐ ܕܝܢ؟ ܝܠܗ ܟܬܒܐ ܩܕܝܫܐ. ܐܕܝܘܡ ܝܘܡܐ ܒܒܢ ܐܒܪܗܡ ܡܠܘܦܐ ܝܠܗ ܩܐ ܕܝܢ ܩܕ ܝܐ ܡܫܝܚܝܐ، ܩܕ ܒܥܝܬ ܐܢܬ ܐܙܠܬ ܓܘ ܚܦܩܬ ܕܐܒܪܗܡ، ܐܝܬܠܘܟ ܚܕܐ ܐܘܪܚܐ ܐܚܟܝ ܝܠܗ ܐܘܪܚܐ ܕܟܬܒܐ ܩܕܝܫܐ. ܐܘܢ ܝܠܗ ܬܡܐ ܐܝܬܢ ܗܡܙܡܢ̈ܐ ܕܢܒܝ̈ܐ ܘܗܡܙܡܢ̈ܐ ܕܩܕܝܫ̈ܐ ܘܗܡܙܡܢ̈ܐ ܕܡܪܢ ܝܫܘܥ ܡܫܝܚܐ ܘܗܡܙܡܢ̈ܐ ܕܐܠܗܐ، ܟܠܢܐܝܬ ܕܝܠܗ ܚܒܝܫܐ ܓܘ ܕܗܘ ܟܬܒܐ. ܐܡܪܐ ܐܘܢ ܝܠܗ ܗܘ منهج، ܐܘܢ ܝܠܗ ܟܬܒܐ ܩܐ ܕܝܘܟ ܩܕ ܩܪܬ ܠܗ ܓܘ ܚܝܘܬܘܟ ܘܡܛܒܩܬ ܠܗ، ܒܝܗ ܒܬ ܥܒܕܬ امتحان. ܐܕܝܘܡ ܐܚܢܢ ܝܘܡܐ، ܟܠܢ ܕܝܘܚ ܚܕܝܪ̈ܐ ܠܐܟܐ، ܩܕ ܟܠ ܚܕ ܩܪܐ ܐܝܬܠܗ ܚܕ ܟܬܒܐ ܩܪܐ ܠܗ ܐܙܠ ܥܒܕ امتحان. ܐܚܢܢ ܚܝܘܬܐ ܝܠܗ ܨܚܨܝܬܐ امتحان، ܘمنهج ܕܝܢ، ܟܬܒܐ ܕܝܢ ܩܪܚ ܠܗ ܝܠܗ ܟܬܒܐ ܩܕܝܫܐ. ܟܡܐ ܒܩܪܚ ܓܘܗ، ܟܡܐ ܒܝܠܦܚ ܡܢܗ، ܟܡܐ ܒܦܠܚܚ ܡܢܗ، ܐܘܐ ܝܠܗ ܐܘܪܚܐ ܕܡܡܛܐ ܠܢ ܠܦܪܕܝܣܐ. ܡܡܛܐ ܠܢ ܚܪܬܐ ܕܚܪܝܐ ܠܡܠܟܘܬܐ ܕܫܡܝܐ ܡܘܚܒ̈ܝ. ܚܘܬܡܐ ܕܗܡܙܡܢ ܕܝܝ ܒܐܡܪܢ ܗܕܟܐ. ܡܕܟܪܢ ܓܢܝ ܘܡܕܟܪܢ ܩܐ ܕܝܘܟܘܢ ܕܗܝ ܗܡܙܡܢ ܒܒܢ ܐܒܪܗܡ ܩܡ ܐܡܪܗ ܩܐ ܕܗܘ ܙܢܓܝܢܐ. ܐܡܝܪܗ ܩܐ ܕܝܗ ܒܪܘܢܝ ܕܟܘܪ ܐܢܬ ܩܘܒܠ ܠܘܟ ܛܒ̈ܬܘܟ ܓܘ ܚܝܘܟ. ܒܪܘܢܝ، ܐܡ ܒܪܬܝ، ܕܟܘܪ ܐܢܬ ܩܘܒܠ ܠܘܟ ܒܘܣܡܐ ܓܘ ܚܝܘܬܘܟ. ܐܕܝܘܡ ܝܘܡܐ ܠܐ ܝܠܗ ܝܘܡܐ ܕܚܝ̈ܐ، ܐܕܝܘܡ ܝܘܡܐ ܝܠܗ ܕܫܩܠܬܐ ܕܕܝܘܢ. ܩܐ ܗܕܟ ܡܘܚܒ̈ܝ، ܐܗܐ ܗܡܙܡܢ ܐܢ ܐܢܐ ܘܐܚܬܘܢ ܐܡܪܚ ܩܐ ܓܢܢ ܡܘܕܝ ܦܠܛܚ ܡܢ ܕܐܘܐ ܬܪܥܐ ܘܡܢ ܕܐܘܐ ܥܘܡܪܐ ܕܐܙܠܚ ܐܕܝܘܡ. ܐܢܐ ܡܢܒܠܢ ܡܢܝ ܐܕܝܘܡ، ܡܢܒܠܢ ܗܝ ܗܡܙܡܢ ܕܒܒܢ ܐܒܪܗܡ. ܕܟܘܪ ܒܪܘܢܝ، ܩܘܒܠ ܠܘܟ ܛܒ̈ܬܘܟ. ܐܝܢܐ ܐܢܐ ܡܫܚܠܦܢܗ ܒܚܕ ܦܨܠܐ ܐܚܪܢܐ. ܐܡܪܢ، ܕܟܘܪ ܒܪܘܢܝ ܩܕ ܐܕܝܘܡ ܦܠܚܬ، ܐܕܝܘܡ ܓܫܩܬ ܠܐܚܘܢܘܟ، ܐܕܝܘܡ ܗܝܪܬ ܩܐ ܚܬܘܟ، ܐܕܝܘܡ ܕܥܪܬ ܠܟܣܠܝ، ܐܕܝܘܡ ܕܥܪܬ ܠܐܠܗܐ، ܐܕܝܘܡ ܩܪܬ، ܐܕܝܘܡ ܟܠܫܬ، ܐܕܝܘܡ ܥܒܕܬ ܟܠ ܚܕ ܡܢܕܝ ܕܥܪܬ ܠܟܣ ܡܪܘܟ. ܣܒܒ ܕܟܘܪ ܚܕ ܝܘܡܐ، ܕܟܘܪ ܠܚܕ ܝܘܡܐ ܒܬ ܐܬܐ ܒܐܡܪܝ ܒܪܘܢܝ ܠܐ ܡܨܚ ܕܐܬܚ ܟܣܠܘܟ، ܠܐ ܐܢܬ ܐܬܬ ܟܣܠܢ. ܦܠܘܚ ܐܕܝܘܡ ܝܘܡܐ. ܡܘܚܒ̈ܝ، ܫܒܚܚ ܠܡܪܝܐ ܐܠܗܐ ܕܐܝܬܠܢ ܐܢܝ ܣܥܬ̈ܐ، ܠܐ ܝܕܥܚ ܒܠܟܐ ܦܠܛܚ ܡܐܟܐ ܡܪܢ ܐܬܐ. ܠܐ ܝܕܥܚ، ܘܪܒܐ ܓܗ̈ܐ ܐܡܝܪܚ ܠܗ، ܐܝܢܐ ܝܠܗ ܚܕ ܡܢܕܝ ܛܫܝܐ. ܫܒܚܚ ܐܠܗ ܕܐܕܝܘܡ ܐܝܬܠܢ ܚܝ̈ܐ. ܕܥܪܚ ܘܬܚܡܢܚ ܓܘ ܓܢܢ ܐܡܪܚ، ܝܐ ܡܪܝ، ܐܕܝܘܡ ܒܥܝܢ ܗܘܢ ܟܣܠܘܟ، ܩܕ ܠܐ ܐܟܠܢ ܗܘ ܡܢܕܝ ܕܩܡ ܐܟܠ ܠܗ ܗܘ ܙܢܓܝܢܐ ܓܘ ܚܝܘܬܗ. ܗܘܚ ܙܢܓܝܢ̈ܐ ܒܗܡܙܡܢ ܕܡܪܢ. ܗܘܚ ܥܬܝܪ̈ܐ ܒܦܠܚܬܐ ܕܛܒܬܐ. ܗܘܚ ܡܢܬܝܢ̈ܐ ܘܟܠܫܢ̈ܐ ܩܐ ܟܠ ܚܕ ܡܢܕܝ ܕܡܚܕܝ ܠܗ ܠܒܐ ܕܡܪܝܐ. ܠܐ ܟܠ ܡܢܕܝ ܕܡܚܕܐ ܠܒܝ ܐܢܐ ܐܕܝܘܡ ܝܘܡܐ ܐܝܟ ܕܗܘ ܙܢܓܝܢܐ ܚܕܝܐ ܘܒܐܡܪܐ ܝܗܘܐ ܠܒܫ ܗܘܐ ܓܘܠ̈ܐ، ܕܐܘܪܓܘܢܐ، ܒܥܕܢܗ، ܕܐܢ ܥܕܢܐ ܕܝܠܗ ܡܪܢ ܡܨܘܬܐ ܩܕܡ 2000 ܫܢ̈ܐ، ܐܘܪܓܘܢܐ ܡܠܟ̈ܐ ܘܓܘܪ̈ܢܐ ܗܘܝ ܗܘܘ ܐܘܐ ܐܘܪܓܘܢ ܠܒܝܫܬܐ. ܐܡܪܐ ܡܐܟܘܠܬܐ ܕܝܗ ܥܒܕ ܗܘܐ ܡܫܬܘܝ̈ܬܐ ܒܚܩܪܐ ܘܫܡܐ ܗܘܝ ܗܘܘ. ܐܝܢܐ ܨܦܐ ܠܗ ܠܐܝܟܐ؟ ܨܦܐ ܠܗ ܓܘ ܚܕ ܫܝܘܠ، ܓܘ ܚܕ ܩܒܪܐ ܘܬܡܐ ܡܓܢܓܘܪܐ ܣܒܒ ܩܒܠ ܠܗ ܛܒ̈ܬܐ ܕܝܗ ܓܘ ܥܠܡܐ. ܬܟܪܚ ܟܠܢ ܡܘܚܒ̈ܝ، ܐܝܬܠܢ ܐܠܗܐ ܡܪܚܡܢܐ، ܐܝܢܐ ܒܥܐ ܡܢ ܟܠܢ ܩܕ ܐܕܝܘܡ ܕܥܪܚ ܠܟܣܠܗ ܘܦܚܠ ܠܢ. ܡܪܝܐ ܒܪܟ ܩܐ ܟܠܘܟܘܢ.